ເຈົ້າຮູ້ບໍ່? ຂ້ອຍໄປພໍ້ຜູ້ໃດຢູ່ສວນສຸຂະພາບນະ? ຍາຍນ້ອຍ. ໂອ້ ຍາຍນ້ອຍ. ຜູ້ສາວເກົ່າ. ບູ້ຍ ຄືແນ່ນອນແທ້ວະ. ແຕ່ກີ້ລາວອ້ວນໆ ວ່າ ບັກນ້ອຍໂລເນາະ ແຕ່ກີ້ເນາະ. ແມ່ນ ຊຸມື້ນີ້ລາວເປັນຈັ່ງໃດ? ໂອ້ຍ ຄຸມື້ນີ້ລາວຫຸ່ນດີຄືຫຍັງນີ້ ຂາວພ້ອມ. ບັດໃດແທ້ເພິ່ນໄປພໍ້ຜູ້ສາວເກົ່າ? ສາເຫດທີ່ນ້ຳໜັກລາວລົງນີ້ກະ ໂອ້ຍ ກະແມ່ນແລ້ວ ລາວອອກກຳລັງກາຍເນາະ. ການອອກກຳລັງກາຍນີ້ເຮັດໃຫ້ຄົນສຸຂະພາບດີ ຫຸ່ນກະດີ. ມັນກະແມ່ນຢູ່ ອັນນັ້ນມັນກະສ່ວນໜຶ່ງ. ອາຫານຫ້າໝູ່ນີ້ກະສຳຄັນເດ້. ເຮົາຕ້ອງຢູ່ໃນກົດເກນຂອງການກິນອາຫານນີ້ ກະຄວບຄຸມໄດ້. ແມ່ນ. ຂ້ອຍເຫັນແລ້ວຂ້ອຍກະສະອອນກັບເຈົ້າຢູ່. ລາວບໍ່ໄດ້ຈ່ອຍຍ້ອນລາວອອກກຳລັງກາຍ. ໂອ້ ລາວລົດອາຫານແມ່ນບໍ່? ກໍຟັງນີ້ແມ່ລະ ແມ່ໃຫຍ່ນີ້ແມ່ ເວົ້າປຸບສອດປັບ ເວົ້າປັບສອດປຸບ. ລາວເປັນຫຍັງຈັ່ງຈ່ອຍຊັ້ນ? ສາເຫດທີ່ລາວຈ່ອຍກໍເພາະວ່າເບົາຫວານລາວຂຶ້ນ. ເບົາຫວານຂຶ້ນ? ສາວເກົ່າເປັນເບົາຫວານ ຂ້ອຍບໍ່ເອົານຳດອກເດີ ຈ່ອຍແບບນັ້ນ. ເຮ້ ແຕ່ກີ້ເນາະ ດຽວນີ້ຍັງສ່ຳນີ້ເນາະ. ສະໂທ້ ຈ່ອຍໄດ້ຈ່ອຍດີເນາະ.